ବ୍ୟାକୱାଟର ଭର୍ସେସ ଚିଲିକା। ଧନ୍ୟବାଦ। 165 ରନ୍। ଧନ୍ୟବାଦ। ଆଜିକୁ ଭାଇମାନଙ୍କୁ ଅନୁରୋଧ କରୁଛି। ଏ ହେ ହେ ହେ। ଲେ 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 ବାଉ। ଏ ତମର ମୁଲକି। ଏ ତମର ମୁଲକି। ହୋସେ କରେ ପାଗଲ, ଆମର ଚିଲିକା ପାଇଁ ଖୋଲିଛି ଖାତା। ଆରୁ ଲେ। ଖଲିଆପାଲି ବୋଲ। ଖଲିଆପାଲି ତ ରହିଗଲା। ଆମର କେଗାଁ ପ୍ଲସ୍। ଧନ୍ୟବାଦ। ଆଜିକାର ରଙ୍ଗମଞ୍ଚରେ ଜିତିଗଲା ଭଗବାନ ସାକ୍ଷୀ। କିଏ? ଅମାଠୋଲା। ଅମାଠୋଲା ଜିତିଲା କେ? ଭଗବାନ। ନାଇଁ, କିଏ ଜିତିଲା? ଏ କାନା? ଅମାଠୋଲା। ହଁ, ଧନ୍ୟବାଦ। ଆମର ଅମାଠୋଲା। ଏ ବୁଆ ଗୋ, ତମକେ ଜୁହାର କରୁଛେ ରେ ବୁଆ। ଧନ୍ୟବାଦ ରେ ବୁଆ, ତମେ କେନ୍ତା ଖେଲୁଛ ଯେ? ଏନ୍ତା କରି ଆମେ ଖେଲବା ପଡ଼ବା। ଆର୍ ଆମର କ୍ରିକେଟ ଟୁର୍ଣ୍ଣାମେଣ୍ଟକେ ଆମେ ଆସୁଛୁଁ। ଧନ୍ୟବାଦ ଆମର ଠୋଲାକେ, ଆମର ଠୋଲାକେ। ଏକ ଏକ ନମ୍ବର ୱାନ୍ ପ୍ଲସ୍। ଆକ୍ଚୁଆଲି ବିଶେଷ କରି ଧନ୍ୟବାଦ ଦେମା ଯେ ଦଳପତି ଆଜ୍ଞାକେ। ଲେ, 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 ବୋଲ। ଆଜିର ସମ୍ମାନନୀୟ ଅତିଥି ଆମ ପଦମପୁର କ୍ରିକେଟ ଟୁର୍ଣ୍ଣାମେଣ୍ଟର। ସେଇଭଳିଆ ଆପଣକେ ଅନେକ ଅନେକ ଥର ଆମର ପଦମପୁର ଆମେ ଡାକମୁ ଆଜ୍ଞା, ଆପଣମାନକେ ଯେ ଆମର ଠୋଲାକେ ଡାକମୁ, ଅନେକ ଅନେକ ଆମେ ବି କରମୁ ଟୁର୍ଣ୍ଣାମେଣ୍ଟ ତରଫରୁ।